だまだ穏やかモードですよいきますマックスそれではローモードスタート、まだまだ余裕そうですね、じゃあいきますマックス1200回転耐えられるかすごいすごい来るぞ出たー16.7秒惜しい無理さあシャンパンコルクガール準備はいいか震えてますよいや怖いこれもいきまいすけー加速スタートボトルが忘れ出したもうすぐだ321発射着地なるか見事成功シャンパン花火フィニッシュဒီဂျပန်မလေးတွေရဲ့ game ကစိတ်ဝင်စားစရာကောင်းတယ်မလားခေါင်းကြီးတို့ဘသူပါဝင်စော့ခြင်းတလေပြောခဲ့ကြည့်ခေါင်းကြီးတို့ရင်းနေတစ်ခုခုကြံခဲ့တယ်မလားခေါင်းကြီးတို့မညာနဲ့